ມາພີ່ນ້ອງ ມື້ນີ້ເຈ້ອີມາເອົາເທົາກັບແມ່ປ້າອີກແລ້ວເດີທຸກຄົນ. ນີ້ເຈ້ພອນບໍ່ໄດ້ມາເດີພີ່ນ້ອງ ພາກັນມາເບິ່ງເທົາພີ່ນ້ອງ. ນຳເດ້ຄຳຫຼາຍພຸ້ນນະ ຫຼາຍຄົນເດີມາເອົາເທົາພຸ້ນນີ້ນະ ຍ່າສາວເລພ້ອມ. ໂອ້ ວ່າຊິພາກັນເອົາເທົາແບບໃດບາດນີ້ ມີແຕ່ນ້ຳ. ປາດໂທ້ ເທົາບ້ານແມ່ປ້າມີແຕ່ຕາມໜອງເດີພີ່ນ້ອງ ບໍ່ມີຕາມຫ້ວຍເດີພີ່ນ້ອງເດີ. ເສັດ ເກັ່ງອີ່ຫຼີ ຂອງແທ້ ຂອງແທ້ບັກມາຍ. ໂອ້ ໄດ້ການ ໄດ້ການ ຂອງແທ້ ແລ້ວກິນໄຂ່ກູຂອງແທ້ ໄດ້ບໍ່ເຮີ້ຍ? ມາເບິ່ງເນາະພີ່ນ້ອງ ແມ່ປ້າຊິເອົາເທົາໄດ້ສ່ຳໃດ ພາກັນມາກິນລາບເທົາອີກ. ຢູ່ໃນລຸ່ມພຸ້ນ ເນາະ ມັນມີແບບຕິດຂີ້ເຫຍື້ອຊື່ໆ ອັນນີ້ນະຮະ ຢາຍ. ໄປແມ່ ລົງໄປເບິ່ງດູແມ່. ຢ່າວ່າຊັ້ນວ່າຊີ້ ຢ່າມາໃກ້ມາກັດ. ໄປແມ່ ລົງໄປເບິ່ງດູ. ມາທຸກຄົນ ແມ່ປ້າມາເອົາເທົາ ບໍ່ໄດ້ເທົາແລ້ວ ຢ້ານປິງພີ່ນ້ອງ ປິງຈັບແລ້ວປົບປຶປົບປຶງເລີຍ. ຕາຍຢ່າ ປິງຫຼາຍພີ່ນ້ອງເອີຍ ນານີ້ກໍມີແຕ່ປິງ ປ້າໝໍຢ້ານປິງຢູ່ແລ້ວ ບໍ່ໄດ້ກິນກໍຢ່າແຫຼະ. ໂອ້ ອີນາຍນັ້ນລົງໂອ້ ປິງຈັບອີນາຍນັ້ນແຫຼະໂອ້ ຢາຍ. ມາພີ່ນ້ອງ ກັບສຸກສະບາຍດີເນາະພີ່ນ້ອງ. ຫຼັງຈາກໄປເອົາເທົາມາແລ້ວ ແມ່ປ້າກໍຊິມາຕຽມຕົ້ມຫອຍເນາະທຸກຄົນ. ນີ້ ຫອຍກໍຄືຫອຍຈູບເດີພີ່ນ້ອງ ແມ່ປ້າໄປງົມເມື່ອວານ ແຕ່ຕອນໄປງົມບໍ່ໄດ້ຖ່າຍຄລິບພີ່ນ້ອງ. ຊິມາຕຽມຕົ້ມຫອຍເນາະພີ່ນ້ອງ ແລ້ວກໍຊິຕົ້ມກົບໃສ່ແນວຕຽມໃສ່ເທົາເດີທຸກຄົນ. ຊິມາກິນ ມາ ມາ ມາກິນລາບເທົານຳກັນກັບແມ່ປ້າເນາະມື້ນີ້. ຫຼາຍເມນູຢູ່ເດີພີ່ນ້ອງ ບໍ່ຈັກເຂືອ ບໍ່ຈັກໝາກແຂວງພຸ້ນລະ ໃສ່ຫຼາຍອັນຫຼາຍຢ່າງ. ແຕ່ເອົາໄປຕາມຂັ້ນຕອນກ່ອນ. ນີ້ກໍຄືຂັ້ນຕອນແມ່ປ້າຕົ້ມຫອຍພີ່ນ້ອງ.